ଜୁହାର, ବରଗଡ଼ ଟିଭିକେ ସ୍ୱାଗତ। ବରଗଡ଼ ପାଖର୍ ଧାଙ୍ଗେର୍ ଗାଁରେ ଗୁଟେ ବଡ଼ଟେ ଅଘଟନ୍ ଘଟିଛେ। ଧାଙ୍ଗେର୍ ଗାଁର୍ ଆଲମାରି ଫ୍ୟାକ୍ଟ୍ରିରେ କାମ୍ କରୁଥିବାର୍ ମ୍ୟାନେଜର୍କେ ଗୁହୁଡ଼େ ଲୋକ୍ ସାଙ୍ଗେ ମିଶିକରି ଆକ୍ରମଣ କରିଥିବାର୍ ଗୁଟେ ବଡ଼୍ ଖବର୍ ସାମ୍ନାକେ ଆସିଛେ। ତାର୍ ସାଙ୍ଗେ ସାଙ୍ଗେ ଆଲମାରି ଫ୍ୟାକ୍ଟ୍ରିନୁ 3,56,000 ଟଙ୍କା ଲୁଟିକରି ନେଇଥିବାର୍ ଆଲମାରି ଫ୍ୟାକ୍ଟ୍ରିର୍ ମାଲିକ୍ ଦିଲୀପ କୁମାର ପଣ୍ଡା ସଦର ଥାନାନେ ଅଭିଯୋଗ କରିଛନ୍। ଫେର୍ ଆଲମାରି ଫ୍ୟାକ୍ଟ୍ରିନେ ଥିବାର୍ ଚାର୍ଟା ବାଇକ୍, ତାର୍ ସାଙ୍ଗେ ଗୁଟେ କାର୍କେ ଭାଙ୍ଗିକରି ଅଭିଯୁକ୍ତମାନେ ଫେରାର୍ ମାରିଥିବାର୍ ଅଭିଯୋଗ ହେଇଛେ। ଫ୍ୟାକ୍ଟ୍ରି ମ୍ୟାନେଜର୍ ଅକ୍ଷୟ କୁମାର ଧଲ୍କେ ସଭେ ମିଶିକରି ଆକ୍ରମଣ କରିଥିବାର୍ ଲାଗି ତାହାକୁ ପହେଲା ବରଗଡ଼ ସରକାରୀ ହସ୍ପିଟାଲନେ ଭର୍ତ୍ତି କରାଯାଇଥିଲା। ପଛେ ତାକର୍ ଅବସ୍ଥା ସିରିୟସ୍ କଣ୍ଡିସନ୍ ହେଲା ଯେ ତାହାକୁ ବୁର୍ଲା ଡାକ୍ତରଖାନାକେ ଚିକିତ୍ସାର ଲାଗି ପଠାଯାଇଛେ। ଇତାକେ ନେଇକରି ସଦର ଥାନାରେ ଗୁଟେ ମାମଲା ରୁଜୁ କରାହେଇଛେ ଆର୍ ପୁଲିସ୍ ଇ ଘଟଣାର୍ ତଦନ୍ତ କରବାର୍ ଆରମ୍ଭ କରିଛେ। ଆଘର୍ ଝଗଡ଼ା ଝେମେଲା ଆର୍ କମେଣ୍ଟ ମରାକେ ନେଇକରି ଇ ଘଟଣା ଘଟିଥିବାର୍ ପୁଲିସ୍ ଆଡ଼ୁ ସୂଚନା ମିଲିଛେ। ଆସୁନ୍ ଦେଖମା ସେ ଆଲମାରି ଫ୍ୟାକ୍ଟ୍ରି କେତେଟା ଝଲକ୍, କେନ୍ତା ଅବସ୍ଥାନେ ରହିଥିଲା ଆଲମାରି ଫ୍ୟାକ୍ଟ୍ରି। ଘଟଣାଟା ଘଟଲା ପରେ କେନ୍ତା ଅବସ୍ଥାନେ ଆଲମାରି ଫ୍ୟାକ୍ଟ୍ରି ରହିଥିଲା, ଆସୁନ୍ ଦେଖମା ସେ ସମୟର୍ କେତେଟା ଝଲକ୍।